कवि छेचा को ट्रायल बोली कहते कहीं देख सी केते दूर जापर कौ गीत देले गाई पार सी कौ नोटा नहीं पार सी भलर अच्छी ना खराब अच्छी सब प्रकार अच्छे ना नहीं से वर्तमान आपण मान समस्त सामने टिके छाती की पथर हांडी की टाण कर काठे जीव मते छेचिबे तो असंतु छेचंतु मन इच्छा छेचंतु मो काठेई जीबी हेले मोर से कळा दरकार सारे मते से कळा दियंतु सारे मते से कळा दियंतु अच्छा पिया पानी नाही सारे मोर फूल पानी तू बारंबार कहू तमर ही फूल पानी हबो तमर ही फूल पानी हबो आउ कोठी नाही जो सारा गाड़िया अछि से गाड़िया रे भी फूल पानी नाही तमर जदी पानी हां बा अच्छा तुम स्कूल रे केबे गीत गाइतलो ना केबे नाही खंडे अधे पाए गड़िए चेन्ने फाळे केबे नाही ताले साला आकु टिके छेचा दरकार आउ न छेचिले ये जना पड़िबो अच्छा गोटे काम कर मु तुमको टिके छेचिबी माने ट्रायल लेबो माने गीत खंडे गाइबी तापर तमे गाई पारिबो जदी धरिबो नहल नाही छाड़ दबो किंतु पाकले भी बोली बुझिलो देखो मु तुम गाई सुनो छु कोन जदी एक निहाती लागे अधराती रे बारियारे जाई नुती की आसीबो अरे नहेले तमे का करबो देखो ए रे ना आ पिला जानी साइलेनी ये सेदर मुती से जरे मुतीबो जदी एक निहाती लागे अधराती रे जदी एक निहाती लागे जरे मुतीब अरे चिरी चिरी सब हेउथिब गंधा पटी सब हब महाती पवन बाजिले गरी धीरे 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 ठंडा से लागिब जदि ठंडा निहाती लागे खट उपरे जदि ठंडा निहाती लागे खट उपरे खटर तले तमे सोई जीवा अरे नहेले तमे शीतरे थरिब से जरे मुतीब कमल घड़ी हेबी तासो छाड़ा झाड़ा भाड़ू হবে না नाही বলে হবে না সারে মু সেতেরে মুতেনি কি মু গীত গাই পারিবি না জানি সলা টিকে ଅଧିକା ଛେଚା ହେଇଗଲା ଆଉ ଆକୁ ଟିକେ ଅଳ୍ପ ଦରକାର ବୁଝିପାଇଲ ତମକୁ ସଲା ଅଦା ଛେଚା ନୁହଁ ତମକୁ ରସୁଣରେ ଏମିତି ରଗଡ଼ିଲେ ଭଲ ଲାଗିବ ଆଚ୍ଛା ଗୋଟେ କାମ କର ତମେ ତମ ଚଏସରେ ତମ ଭଏସରେ ତମେ ଯୋଉ ଗୀତଟା ଗାଇ ପାରିବ ସେଟା ଗାଅ ତାପରେ ମୁଁ ଦେଖିବି ଆଉ ଗାଇ ତ ହଁ ଗାଉ ନା ଏ ମାଇଲେ ମାଇଲେ আকে তার পড়াইলা সলা ଏମିତି କଣ ଗାଉଛି ମତେ ଲାଗିଲା ସେ ଯୋଉ ମାଇଲା ଆଲୋ ସତରେ କିଏ ତାକୁ ମାଇଲା କାଇଁ ଛଡା ମାରଲା ଆରେ ଗୋଟେ ଅଛି ନା ନାଇଁ ଗୀତ ଗୋଟେ ଗାଇବ ଗୋଟେ ସ୍ୱର ଅଛି ଗୋଟେ ତାଳ ଅଛି ଗୋଟେ ମେଳ ଅଛି ଗୋଟେ ତମେ ଗାଇଲେ ସିଏ ଟୁପୁ ଦେଖିଲ ସେ ସେଟା ଜାଣି ଜଗିଥିଲା ଟୁପୁ ଆଉ ତମେ ଗାଇବ ଦେଖ ମୁଁ ତମକୁ ଶିଖଉଛି କେମିତି ଗାଇବ ସେ ତମର ଯୋଉ କଣ୍ଠ ସେଟା ମହିଷରେ ଶୁଭୁଛି ପଖାରେ ବାନ୍ଧିଲା ଶୁଭୁଛି ଦେଖ ମୁଁ ତମକୁ ପଘା ଫିଟଉଛି କେମିତି ମାଇଲା ଲୋ ନା ବେଶୀ ଉପରକୁ ପଳେଇଲା ଆଉ ଟିକେ ତଳକୁ ଧର ଧର ଆଉ ଟିକେ ତଳକୁ ଧର ମାଇଲା ଲୋ ଚାକୁଛ କଣ ପାଇଁ ଚାକ ନେଟି କେହି ନାହାନ୍ତି ଖଇନି ଟିକେ ପକେଇ ଦେଇছ ତ ଖଇନି କହିଲେ ପୁଡ଼ିଆ ଚୂନ ଯାହା ଦଳିନ ଆଉ ଅଛି ଟିକେ ଆଉ ହଁ ଦେଖ ମୁଁ ତମକୁ ଶିଖୁଛି ଦେଖ କେମିତି ଧରିବ ମାଇଲା ଲୋ ଖସିଗଲା ବା ପୁଣି ଧର ମାଇଲା ଲୋ କଣ ଲାଷ୍ଟକୁ ଟିକେ କଷ୍ଟ ହେଲା କି ଆମର ଟିକେ ଅଳ୍ପ ଟିକେ ହଉଛି ଆଉ ମାଇଲା ଲୋ ମାଇଲା
ମାଷ୍ଟର ଶଳା ମୁଁ ମୋ ଜାଗାରୁ ହଲିଲିଣି ମୁଁ ଏଇଠୁ ସେଇଠିକି ଯାଇଛି ନାଇଁ ସେ ଯୋଉ ମୋ ନାଁରେ ବଦନାମ କରୁଛି ଏଇଟା ଗୋଟେ ଯୁକ୍ତି କଥା ଆରେ ମୁଁ ଖାଲି ଏତିକି କରିଛି ଏତିକିରେ କଷ୍ଟ ହବନି ମୁଁ ଖାଲି କାଠି ମୁଁ ଯୋଉ ଏମିତି କଲି ମତେ ଆଉ କଷ୍ଟ ହେଲାନି ବୋଧେ ଡିଷ୍ଟାନ୍ସ କଣ ହେଇଗଲା ତମେ ସେମିତି ଜମା କୁହ ଗାଇଡେନ୍ସ ସାର୍ ଗାଇଡେମି ବାଜିଗଲା ବୋଧେ ମାଇଲାଲୋ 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 ଆସିତାଲୋ ମାଇଲାଲୋ ରସିକିଆ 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 ଗୀତ ମାଷ୍ଟର ରସିକିଆ ଗୀତ ମାଷ୍ଟର ୱାଣ୍ଡରଫୁଲ ୟା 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 ୱାଣ୍ଡରଫୁଲ ୟା ୟା